ଅଭିଷେକ ଶର୍ମା ନାଁ ତ ଶୁନିଥିଲ ଆଇପିଏଲ 2024ରେ, ଯେନ୍ଟା କି ଝଲକ ଦେଖେଇଥିଲା। କାଲି ପୁରା ପିକ୍ଚର ଦେଖେଇ ଦେଇଛେ ଅଭିଷେକ ଶର୍ମା, ଯେନ୍ଟା କି ଦେଖେଇ ଦେଇଛେ T20 format କେ କେନ୍ତା କନା ଖେଲା ଯାଏସି। ସେ ମାତ୍ର 37 ବଲରେ ନିଜର 100 ପୁରା କରିଛନ୍, ଯେନ୍ଟା କି ସେକେଣ୍ଡ ଫାଷ୍ଟେଷ୍ଟ 100 କୁହାଯାଏସି ଇଣ୍ଟରନ୍ୟାସନାଲରେ। ଯୁବରାଜ ସିଂର ଚାଲା ପରେ ଯେନ୍ଟା କି ଛକା ମାରବାର କମ୍ ଥିବା କେଁ, 13ଟା ଛକା ମାରିଛନ୍ ଇ ଇନିଂରେ। ମାତ୍ର 54 ବଲେ 135 ରନର ବିସ୍ଫୋଟକ ଇନିଂ ଖେଲିଛନ୍ ଅଭିଷେକ ଶର୍ମା। ଯେତ୍କି ତାରିଫ କଲେ ସେତ୍କି କମ୍ ପଡ଼ବା ଅଭିଷେକ ଶର୍ମାକେ। ପୁରା ବେବାକ ଅନ୍ଦାଜରେ ଖେଲିଛନ୍ ଇ ଇନିଂ। ଇଣ୍ଡିଆ ଲାଗି ପୁରା ବଡ଼ ସୁପରଷ୍ଟାର ମିଲି ସାରିଛେ ଅଭିଷେକ ଶର୍ମା ନାଁରେ। ଗୁଟେ ଶର୍ମା ଗଲା କେ T20ରେ ଆର୍ ଗୁଟେ ଶର୍ମା ଯେନ୍ଟା କି ସେମ୍ ଟୁ ସେମ୍ ରିପ୍ଲେସମେଣ୍ଟ ହେଇଛନ୍। ଅଭିଷେକ ଶର୍ମାର ଗୁଟେ କଥା ଭଲ୍ ଲାଗ୍ସି, ଯେଡ଼େ ବଡ଼ ବୋଲର ହେଲେ ବି ନି ଡରିକରି ଖେଲବାଟା। ଯେନ୍ଟା କି ସଦାବେଲେ ଭାବୁଥିସନ୍ ବାଉଣ୍ଡ୍ରି କେନ୍ତା କରି ମିଲବା। ପାୱାର ପ୍ଲେରେ ଇଣ୍ଡିଆ 95 ରନ୍ କରିଦିଛେ, ଯେନ୍ଟା କି ଶକ୍ ଲାଗବା ଶୁନଲେ। ଲାଷ୍ଟରେ 150 ରନରେ ଜିତି ନେଇଛେ ଟିମ୍ ଇଣ୍ଡିଆ। ସିରିଜ କେ ପୁରା ଭାବେ କବଜା କରି ନେଲା ଟିମ୍ ଇଣ୍ଡିଆ, ଯେନ୍ଟା କି 4-1ରେ ଆଗେ ରହଲା। ଏନ୍ତା ଏନ୍ତା କ୍ରିକେଟର ଖାଲି ଭିଡିଓ ଦେଖବା ଲାଗି ବେଲେ ଚ୍ୟାନେଲ କେ ସବସ୍କ୍ରାଇବ କର। ଧନ୍ୟବାଦ।